ເຈີອີກແລ້ວທຸກຄົນ. ເດ້ເຮີ້ຍ ເອົາໜ້ອຍອະ. ລູກເລັກທຸກຄົນ ລູກເລັກໆ ອະລ່ອຍທຸກຄົນ ອະລ່ອຍ ອະລ່ອຍ. ຮັບປະທານແບບງ່າຍໆ ໄມ່ຕ້ອງເສຍຕັງທຸກຄົນ ເພາະວ່າຕັງໄມ່ເຍີະ. ກາບທັກທາຍສະບາຍດີ ແລະ ສະຫວັດດີເພື່ອນໆສູ່ຄູ່ສູ່ຄົນທີ່ຮັບຊົມຊ່ອງສັນຍານລູກບ້ານນາຢູ່ໃນຂະນະນີ້. ກ່ອນອື່ນຂໍຂອບບຸນຂອບຄຸນເພື່ອນໆທີ່ບໍ່ລືມເຂົ້າຊົມ ແລະ ຕິດຕາມ ເປັນແຮງບັນດານໃຈຂອງຂ້ອຍເປັນເລື້ອຍມາ. ມື້ນີ້ຂ້ອຍຊິພາທຸກຄົນເຂົ້າປ່າ ເພື່ອໄປຫາຊອກຢູ່ຫາກິນທຸກຄົນເອີຍ. ແບບວ່າເຂົ້າໄປຫາຫອຍ ຫອຍກະປະເພດຫອຍເກັດນີ້ລະ ກະບໍ່ມີຫຍັງຫຼາຍດອກ. ຫອຍເກັດກະຫຼາຍຄົນ ເພື່ອນໆກະອາດຈະຮູ້ ຫອຍເກັດເປັນຈັ່ງໃດກະ ແຕ່ວ່າຫອຍຢູ່ບ້ານຂ້ອຍລະ ມັນຢູ່ກາງປ່າທຸກຄົນເອີຍ ຢູ່ກາງປ່າ. ຖືວ່າຫອຍຊະນິດນີ້ລະ ບໍ່ຄ່ອຍໄດ້ຢູ່ບ້ານ ບາງທີກະຢູ່ບົນພູບົນເຂົາ ຢູ່ບົນຜາກະມີທຸກຄົນ. ມື້ນີ້ກະໄດ້ຫຼືບໍ່ໄດ້ຂ້ອຍກະຍັງບໍ່ຮູ້ທຸກຄົນເດີ. ປີນີ້ກະຍັງບໍ່ໄດ້ໄປຈັກເທື່ອທຸກຄົນເດີ. ກະຊິໄປກະມື້ນີ້ລະ ໄດ້ບໍ່ໄດ້ກະຕິດຕາມໄປນຳກັນເດີທຸກຄົນ. ເອົາ ແລ້ວກະໄປນຳກັນທຸກຄົນ. ພໍມາຮອດກາງປ່າແລ້ວກະຫາກ່ອນທຸກຄົນເດີ. ຫອຍກະເຂົ້າກະບໍ່ງ່າຍປານໃດ ແຕ່ໄດ້ເດີນໄປແບບຊ້າໆທຸກຄົນ. ໂອ້ ເຈີແລ້ວທຸກຄົນ ສອງໜ່ວຍທຸກຄົນ ສອງລູກທຸກຄົນ ສາມລູກທຸກຄົນ. ນີ້ລະທຸກຄົນເດີ ທຸກຄົນ ໄດ້ສາມລູກທຸກຄົນ ລູກນີ້ ທີ່ນີ້ທຸກຄົນ ນີ້ປະມານນີ້ທຸກຄົນເດີ ສວຍດີທຸກຄົນ. ແບບເຂົາຢູ່ເປັນຈຸດເປັນຈຸດທຸກຄົນເດີ. ເດີນໄປນຳກັນທຸກຄົນ. ແຕ່ວ່າຢູ່ແບບກາງນາລະບໍ່ມີເດ້ທຸກຄົນເດີ ສະເພາະບ້ານຂ້ອຍ ອັນບ້ານເພິ່ນກະບໍ່ຮູ້ນຳທຸກຄົນເດີ. ເຈີອີກແລ້ວທຸກຄົນ ເຈີອີກແລ້ວ ສອງລູກທຸກຄົນ. ທຸກຄົນ ນີ້ລະທຸກຄົນ. ຫອຍເກັດທຸກຄົນ ຫອຍເກັດ ຫອຍຫອມ. ຮັບປະທານໂດຍຕົ້ມຈິ້ມນ້ຳພິກ ກ້ອຍທຸກຄົນ ແຕ່ກິນສຸກທຸກຄົນ ດິບກິນໄມ່ໄດ້. ມີສ່ວນຫຼາຍລະມີຕົ້ນໄມ້ທຸກຄົນ ມີຜົນລະໄມ້ຫຼົ່ນລົງມາ ເຂົາຊອບທານທຸກຄົນ. ໂອ້ ເຈີອີກແລ້ວທຸກຄົນ ສອງລູກທຸກຄົນ ສອງລູກ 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 ສອງລູກທຸກຄົນ. ສອງລູກ ສອງລູກ ເຈີອີກສອງລູກທຸກຄົນ ໄດ້ສີ່ລູກທຸກຄົນ ເຈີອີກທຸກຄົນ ລູກໜຶ່ງທຸກຄົນ ໄດ້ຫ້າລູກທຸກຄົນ. ໂອ້ ດີ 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 ທຸກຄົນ ໝານ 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 ໝານ. ເຂົາມາຮັບປະທານມາໃໝ່ທຸກຄົນ. ນີ້ລະທຸກຄົນເດີ ຫອຍຊະນິດນີ້ມັກແບບຜົນລະໄມ້ທຸກຄົນ. ເອົາ ໄປຫານຳກັນທຸກຄົນ. ມາກະມາກັບພັນລະຍາຄືເກົ່າທຸກຄົນ. ໄດ້ບໍ່ເຮີ້ຍ? ທຸກຄົນນະ ໄດ້ສອງລູກທຸກຄົນ ສາມລູກທຸກຄົນ. ໂອ້ ດີໆ ທຸກຄົນ ເຈີແລ້ວທຸກຄົນ ເຈີອີກແລ້ວ. ໂອ້ຍ ໝານ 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 ຝົນຕົກແຮງໝານທຸກຄົນເອີຍ. ອັນນີ້ຝົນບໍ່ຕົກ ນີ້ລະທຸກຄົນ. ໝາກສວຍ ລູກສວຍດີທຸກຄົນ. ໄປນຳກັນທຸກຄົນເດີ ແນວນີ້ລະ ຖືວ່າອາຊີບຂອງຄົນຊາວໄຮ່ຊາວສວນ ຊາວໄຮ່ຊາວນາທຸກຄົນ ຫາກິນດ້ວຍນ້ຳພັກນ້ຳແຮງ ຫາກິນດ້ວຍຢູ່ດົງຢູ່ປ່າທຸກຄົນ. ເຈີອີກແລ້ວທຸກຄົນ ເດ້ເຮີ້ຍ ເອົາເຮີ້ຍ ລູກເລັກທຸກຄົນ ລູກເລັກໆ ອະລ່ອຍທຸກຄົນ ອະລ່ອຍ ອະລ່ອຍ. ຮັບປະທານແບບງ່າຍໆ ໄມ່ຕ້ອງເສຍຕັງທຸກຄົນ ເພາະວ່າຕັງໄມ່ເຍີະ. ປ່າດົງປະມານນີ້ທຸກຄົນເດີ ເປັນສີຂຽວ ຊຸ່ມເຢັນ ຮົ່ມລື່ນດີທຸກຄົນ. ກ່ອນຊິຫາໄດ້ກະບໍ່ງ່າຍທຸກຄົນເດີ ບາງຈຸດກະມີທຸກຄົນ ບາງຈຸດກະບໍ່ມີ. ໂອ້ ເຈີອີກແລ້ວທຸກຄົນ ເຈີອີກແລ້ວ ໝານອີກແລ້ວທຸກຄົນ ຢູ່ພື້ນໃບຕອງທຸກຄົນ. ຄຸຍຈິໂປມ ເຈີອີກແລ້ວທຸກຄົນ ເຈີອີກແລ້ວທຸກຄົນ. ລູກສວຍດີທຸກຄົນ. ຫາອາຫານແບບພື້ນບ້ານທຸກຄົນເອີຍ. ຝົນຕົກທຸກຄົນ ຝົນຕົກລະເຍີະທຸກຄົນເດີ. ເຈີອີກແລ້ວທຸກຄົນ ເຈີອີກແລ້ວ. ໂອ້ ໝານ ໝານທຸກຄົນ ປະມານນີ້ທຸກຄົນ. ໃບສານທຸກຄົນ ແກງໃສ່ດອກສະໂຂກແຊບທຸກຄົນເດີ. ໂອ້ ເຈີອີກແລ້ວທຸກຄົນ ເຈີອີກແລ້ວ. ແບບເຮົາປູກໝາກແຕງໄວ້ທຸກຄົນເດີ ແບບຢູ່ດົງຢູ່ປ່າ ຊອບດີທຸກຄົນເດີ ປະມານນີ້ທຸກຄົນ. ເຂົາຊອບແບບໝາກແຕງ ແບບຜົນລະໄມ້ທຸກຄົນ ຕ່າງໆ ຢູ່ຕາມດົງຕາມປ່າ. ເຈີອີກແລ້ວທຸກຄົນ ເຈີອີກແລ້ວທຸກຄົນ. ໄດ້ເດີນໄປຄ່ອຍໆ ທຸກຄົນເດີ. ຄັນໄປລ້ຽວແລ້ວໄມ່ໄດ້ແລ້ວທຸກຄົນ. ບໍ່ລະລຸກບໍ່ລະໄດ້ທຸກຄົນເດີ. ບັດນີ້ລະໄປຫາຈຸດນັ້ນທຸກຄົນ. ຈຸດນັ້ນລະ ແຕ່ກ່ອນລະຫາລະໄດ້ຢູ່ທຸກຄົນ ແຕ່ວ່າຕອນນີ້ຝົນບໍ່ຕົກ ໄດ້ກະບໍ່ຫຼາຍປານໃດທຸກຄົນ. ຈຸດນີ້ບໍ່ມີທຸກຄົນ. ເລາະໄປເລາະມາທຸກຄົນ. ໝານບໍ່ທຸກຄົນ ໝານບໍ່ເນາະ? ມາເຖິງຈຸດທີ່ຂ້ອຍເວົ້າແລ້ວທຸກຄົນ ຫາມາກ່ອນທຸກຄົນ ຊອກມາກ່ອນ. ເຈີແລ້ວທຸກຄົນ ເຈີອີກແລ້ວ ສອງລູກທຸກຄົນ ສອງລູກ ລູກນີ້ທຸກຄົນ ແລ້ວກະລູກນີ້ທຸກຄົນ. ແບບຄືຂ້ອຍເວົ້າທຸກຄົນເດີ ຄັນຝົນຕົກລະ ແບບວ່າມີໝາກໄມ້ໝາກຫຍັງລະ ໄດ້ຫຼາຍທຸກຄົນເດີ. ອັນນີ້ກໍຄືວ່າທຸກຄົນເອີຍ ຫາບັນຫາຝົນບໍ່ຕົກ ລະໂມງທຸກຄົນ ກະລອກກະແຕ ກິນຂອງເຂົາ ອາຫານເຂົາທຸກຄົນເອີຍ. ເຈີອີກແລ້ວທຸກຄົນ ເຈີອີກແລ້ວ ເຈີອີກແລ້ວທຸກຄົນ ສົນໃບຕອງທຸກຄົນ. ໂອ້ ໂອ້ ເຍີະໆໆໆ ທຸກຄົນ ໂອ້ໂຫ ໜຶ່ງ ສອງ ສາມ ສີ່ ຫ້າ ຫົກ ທຸກຄົນເອີຍ ແບບວ່າມັນກິນໝາກໂມງທຸກຄົນ ທຸກຄົນ ໝາກໂມງ ແບບນີ້ທຸກຄົນເດີ ເຂົາກິນໝາກໂມງທຸກຄົນ. ໄດ້ຫ້າລູກທຸກຄົນເດີ. ບາດນີ້ເລາະເມືອທຸກຄົນ ໂອ້ຍ ເລາະເມືອກ່ອນທຸກຄົນເດີ ໄດ້ສ່ຳໃດກໍບໍ່ຮູ້ທຸກຄົນເດີ ຍັງໄປນັບເບິ່ງ. ເດີນທາງຫາເລາະຕາມນີ້ລະ ກັບບ້ານທຸກຄົນເນາະ ໄດ້ຫຍັງກະຄອຍຕິດຕາມໄປນຳກັນທຸກຄົນ. ພໍມາຮອດທົ່ງນາທຸກຄົນເດີ ຮອດທາງກັບບ້ານລະ ມາສະຫຼຸບອັນຂອງທີ່ຫາໄດ້ມື້ນີ້ ກະປະມານນີ້ທຸກຄົນເດີ ກະບໍ່ເຍີະບໍ່ແຍະປານໃດທຸກຄົນເດີ. ຫອຍທຸກຄົນ ຫອຍຫອມ ແລ້ວກະມີຜັກທຸກຄົນເດີ ຜັກແລ້ວກະເຫັດ ແຕ່ວ່າຜັກກະ ຂ້ອຍກະບໍ່ໄດ້ຖ່າຍໃຫ້ທຸກຄົນໄດ້ເຫັນເນາະ ຖືວ່າມີເຫັດກະ ຂ້ອຍກະບໍ່ໄດ້ຖ່າຍໃຫ້ທຸກຄົນໄດ້ເຫັນ ຖືວ່າໄດ້ຖ່າຍໃຫ້ແຕ່ຫອຍທຸກຄົນເດີ ມີແຕ່ຊິໄດ້ຍ່າງກັບບ້ານທຸກຄົນເດີ. ຄັນມີຫຍັງໄດ້ກະ ຂ້ອຍກະຊິຖ່າຍໄປ ຄັນບໍ່ມີໄດ້ ຖືວ່າຄລິບນີ້ກະຈົບສ່ຳນີ້. ຂໍຂອບບຸນຂອບຄຸນທີ່ຮັບຊົມ ທີ່ບໍ່ປະບໍ່ລະທຸກຄົນເດີ ຮັກແພງກັນຄືເກົ່າທຸກຄົນ. ເຈີກັນຄລິບໜ້າທຸກຄົນ ສຳລັບຄລິບນີ້ຈົບສ່ຳນີ້ ຄັນບໍ່ໄດ້ຫຍັງກະໄດ້ທຸກຄົນເດີ. ຖືວ່າມາຮອດທົ່ງນາກະບໍ່ຈົບຄລິບກະບໍ່ໄດ້ຈົບທຸກຄົນ. ມາເຫັນເຫັດຟາງກະຈະໄດ້ເອົາເຫັດຟາງທຸກຄົນ. ປະມານນີ້ທຸກຄົນ ລູກເລັກໆທຸກຄົນເດີ. ລູກສວຍດີທຸກຄົນ ດອກສວຍດີ ສວຍງາມຂະໜາດ. ອາຫານແລງທຸກຄົນ. ບ້ານເພິ່ນໆອາດຈະຫຼາຍຄືກັນເນາະທຸກຄົນເນາະ. ເອົາ ຖືວ່າຄລິບນີ້ກະຖືວ່າຊິຈົບ ກະໃນຕອນສະເຫັດເຜິ້ງທຸກຄົນນະ ເຫັດຟາງນີ້ລະ. ຖືວ່າກ່ອນເຂົ້າຊົມກະຢ່າລືມທຸກຄົນ ຢ່າລືມກົດໄລ ກົດຊັບສະໄຄຣບ໌ ກົດຕິດຕາມໃຫ້ເປັນກຳລັງໃຈທຸກຄົນເດີ. ຮັກແພງກັນຄືເກົ່າລະເນາະ. ເຈີກັນຄລິບໜ້າ. ສຳລັບຄລິບນີ້ຈົບຢູ່ທີ່ເຫັດທຸກຄົນເດີ.